ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ? ଆଶା କରୁଛେ ସବୁ ଭଲ୍ ରହେବ। ଆରି ମୁଇଁ ବି ଭଲ୍ ଅଛେ। ତ ସ୍ୱାଗତ କରୁଛେ ଆମର ଆରି ଗୋଟେ ଫ୍ୟାମିଲି ବ୍ଲଗ୍କେ। ତ ଏବେ ଉଠିଛେ ମୁଇଁ, ତ ବ୍ରସ୍ ଫ୍ରସ୍ ଆମେ ସାନ କଲା। ତ ଯିବି ଏବେ ବନ୍ଧ ବାଟେ। ମୁଇଁ ଉଠିକରି ବାହାରୁ ବାହାରୁ ଆମର ମା ବାଜି ଦେଇ ସାରିଲା। ଏବେ ବାଜି ଦେଇଥିଲା, ଦେଖି ପାରୁଥିବ। ତ ଇଟା କାଇ ବାଜି ହେ, କମେଣ୍ଟ ନେ କହେବା। କାଟା ବାଜି ଏପର୍ ଲାଗିସି, ମୁଇଁ ତ ନାଇଁ ଜାନେ। ତ ଇ ବାଜିକେ ଆମର ଦେଶେ ନେ କାଇ ବୋଲବା, ତାହେଲେ କମେଣ୍ଟ ନେ କର। କାଟା ବାଜି ରେ। ତ ଆଏ ବାଜି ଟିକେ ପରେ ଆଏଲା, ତ ଏଟାର୍ ଲାଗି ଆମ ମା ସାଙ୍ଗେ ଆରି ବାଜି ତଲବାର୍ ଲାଗି ଆଇଲୁ। ଦେଖି ପାରୁଥିବେ ବାସ୍। ତ ଇଟା ହେଲା କୁମଡ଼ା ଫୁଲ୍, ତମେ ତ କେବେ ନାଇଁ ଖାଇର ବାସ୍। ଯଦି ତମର୍ ଘରେ ନିଆ ବୋଲଲେ ଆମର୍ ଘରେ ଆସ, ମୁଇଁ ତମକେ ଦେବି। ତାରପରେ ମୁଇଁ ବୁଲି ବୁଲି ବାଜି ଖୋଜି ବୁଲଲି। ତ ମୌସମ ମିଶା ମସ୍ତ ଅଛେ, ତ ଥଣ୍ଡା ମିଶା ଲାଗୁଛେ। ଆଜି କେତେ ସୁନ୍ଦର ପୁରା ଗ୍ରୀନ୍ ଗ୍ରୀନ୍ ନେଚର, ପୁରା ବହୁତ ସୁନ୍ଦର ଦିଖୁଛେ। ଇଟା କାଏ ତ ଉଟାଏ ନେବା। ତ ଇଟା କାଏ ଉଟାଏ ଜାନାସ ବୋଲଲେ କମେଣ୍ଟ ନେ କହେବାସ୍। ଆର୍ ଯଦି ନାଇଁ ଜାନା ବୋଲଲେ କମେଣ୍ଟ କରା, ମୁଇଁ ତମର ରିପ୍ଲାଏ ଦେବି। ପତର୍ ମାନେ ଏନ୍ତି କିଛି ଅଛେ। ତ ଜାନାସ ବୋଲଲେ କମେଣ୍ଟ କରବାସ୍। ବାଜି କରବାଟା ସାରି କରି ତାର୍ ପଛେ, ତାରପରେ ଏବେ ମୁଇଁ ବାହାରଲି ବ୍ରସ୍ ଫ୍ରସ୍ ଧରି କରି ଦାନ୍ତ ଘସବାକେ। ତ ଦାନ୍ତ ଘସା ସାରଲା ପରେ ଏବେ ମୁଇଁ ସାବୁନ ଫାବୁନ ଧରି ବାହାରଲି ପାନି ଗାଧାବାକେ। ତାରପରେ ପାନି ପୁନା ଗାଧବାଟା ସାରି କରି ରୁମ୍ ଆସି ଦେଖଲି, ମୋର୍ ସାନ ବହିନ ମୋର୍ ଭିଡିଓ କରବାଟା ଦେଖିକରି ପୁରା ଲୁଚି ଲୁଚି ହସି ଆଛେ। ଏବାର ଦେଖ। ହାଲି ବାଟ ଦେଖି ଦମଇଥିଲି। କେନ ହେଲେ ମୋବାଇଲ ଦେଖି ଦେଖି ଭାତ ଖାଇଛେ। ତାରପରେ ଆମର୍ ମେନା ବାଇ ପଲେଇ ଆସଲା, ତାର୍ ସଙ୍ଗେ 2 ମିନିଟ୍ କଥାବାର୍ତ୍ତା ହେଲୁ। ନାଇଁ ତ ଲାତନି ପଛେ ଫୋନ୍ କରବାର ଅଛି, କାଲି ଦୁଇ କେତେ ଦିନ ଖଣ୍ଡେ ରତା କରିବି ଆଜ। କାଟି ଦେଇଯିବେ। ଏ ଓବି ପୁରା ମାନେ ୟାଙ୍ଗ ଅଛି। ଓବି ଫୋନ୍ ଫାନ୍ ନାଇଁ ରିସିଭ୍ କରୁଛେ କାରଟାକେ। ରିସିଭ୍ ଫୋନ୍ ନାଇଁ କରେ। ଧରି କରି ଫିଟା। ଯୋଗ ପଇସା ତ କାଟ ନାଇଁ ଦେଲା ସେ। ତାରପରେ ଆମର୍ ମେନା ବାଇ କହେଲା କି ରୋଷେଇ କରବାର୍ ଲାଗି ଭେଣ୍ଡି କାଟି ଯୋ ବୋଲି କହି। ତାର୍ ପଛେ ଆମେ ଉଠି ଗଲୁ ଭେଣ୍ଡି ବାଡ଼ି। ତ ହାତେ ଭେଣ୍ଡି ତଲବାର୍ ଲାଗି କିଛି ଜିନିଷ୍ ନାଇଁ ହେଲା, ହେଟାର୍ ଲାଗି ଆମେ ଗୋଟ୍ ଲକା ବ୍ଲେଡ୍ ଧରି କରି ବାହାରଲୁ ଭେଣ୍ଡି ତଲବାର୍ ଲାଗି। ଭେଣ୍ଡି କାଟି ଦରକାର ନା? କାଟ ବାଟାକେ। ତ ଆମେ ଆଜି ଭେଣ୍ଡି ଉଠେଇ ଖାଇଛେ ଭାଇ, ଦେଖ ପାରୁଥିରେ ଭେଣ୍ଡି। ନା, ନା। ଇ ଲାଇନ୍ ଆଙ୍ଗଲ ତ କାଟତେ ଯା। ଇଟା କାଟତେ ଯା, ବାଡ଼ଲା ଟାଉନକେ। ନାଇଁ କାଟବାର। ବୋଲ, କେନ୍ତା କରି ଜାନୁ ହାରି ଏଇଟା କାଟିବି ବୋଲତେ? ଇ ସାଲା କେନ୍ତି କାଟତେ ଯା। ମସ୍ତ ତ ନି ଲାଗୁଛି ନି। ପିଲାମାନକେ ପିଲେଟ ନୁଆ। ତମେ ଯା, ମୁଁ ଭିଡିଓ ବନା ବୋଲି ତୋକେ। ମୁଁ କାଟତେ ଆଇତାର ବେଙ୍ଗୁନା ଦେବି। ଏ ଦୁଇଟା ଫୋନ କରଲା। ନା, ଭୋର ନାଇଁ ନା। କାଇ ଲଗେ ନା ଫରା ଥେ କୋ? ଏଟା ତ କାଟ, ଏଇ ଦିଟା କାଟ, ଏଇଟା। ତ ଭେଣ୍ଡି ସଲା ସରଲାକେ ଆମେ ବ୍ଲେଡ୍ ମନକେ ଗୋଟେ ଗଛେ ରଖିଦେଲୁ। ଦେଖ ଗାଇସ୍, ଏଇଠି ଗୋଟେ ପୋଖରୀ ଅଛି, ଏଇଠି ବହୁତ ଭୟଙ୍କର ମାଛ ଅଛି। ନିହାସି ମାରାମାରି ସରା ଥିଲା। ଏ ବାରେ। ଇବାର ଦେଖୁନ୍ ମେଣ୍ଡି ଚରେ ବସ୍ କେନ୍ତା। ଇତେ ଏଗର କିଲୋ। ତ ବାଟେ ଯାଉ ଯାଉ ଦେଖଲୁ ଗୋଟେ ମାଛ୍ ଜାଲ୍, ଜାଲ୍ ନେ ମିଶା ଗୋଟେ ମାଛ୍ ନାଇଁ ନେଲା। ମୁଇଁ ତ ପଛେ, ମୁଇଁ ତ ସାଙ୍ଗେ ଥିଲି ନା। ଏ, ତୁରୁ ମାଛ୍ ଗୋଟେ ଲାଗଲା ରେ। ହେଲେ। କଦେ? ଠିକ୍ ଗଲା ନା? ବାଗା ଲାଗା। ମାଗୁର ମାଛ୍ କେ ଭିଡିଓ ବନାବା। ନାହେଲେ। ଘରେ ଯାତେ। ନାଇଁ ନା। ଚୋ ନା ହେଲେ ବେ ଲାଜ୍ ଲାଗ୍ସି।